ມັນເປັນສົ້ມໝູບໍ່? ສົ້ມໝູ ສົ້ມໝູ ຢູ່ສົ້ມແບ້ ມີສົ້ມແບ້ມັນ ໄມ່ຫົວກັນ ເປັນສົ້ມແບ້ເຮັດໃໝ່. ທີ່ນີ້ເປັນບ້ານຂອງເຂົາໃຊ່ໄໝ? ບ້ານຂອງເຂົາຢູ່ໄຫນ? ຝັ່ງໂນ້ນ ຝັ່ງນັ້ນ ຂ້າງທາງ ຂ້າງທາງ. ທີ່ນີ້ຮ້ານຄ້າ ຝັ່ງນີ້ໄກໄໝ? ສະບາຍດີ ສະບາຍດີ FC ຝັ່ງລາວຝັ່ງໄທເນາະພີ່ນ້ອງເນາະ. ຍິນດີຕ້ອນຮັບ FC ເຂົ້າສູ່ຊ່ອງບ່າວຜູ້ໄທບ້ານນາ Channel ຄືເກົ່າເນາະພີ່ນ້ອງເນາະ. ມື້ນີ້ບ່າວຜູ້ໄທຊິພາ FC ມາຫາສາວໆຢູ່ໃນເຂດຊົນເຜົ່າມັງກອງເນາະພີ່ນ້ອງເນາະ. ບ່າວຜູ້ໄທຊິພາ FC ໄປຫາສາວນ້ອງໃໝ່ ແລ້ວກະນ້ອງສາວຫຼ້າເນາະພີ່ນ້ອງເນາະ. ບ່າວຜູ້ໄທຊິໄປຫານ້ອງສາວຫຼ້າ ແລ້ວກະນ້ອງໃໝ່ເນາະພີ່ນ້ອງເນາະ. ເພາະວ່າບ່າວຜູ້ໄທໄດ້ນັດນ້ອງໄວ້ແລ້ວເນາະ ເພາະວ່າມີ FC ທາງຝັ່ງໄທເພິ່ນມາຫຼິ້ນນຳເນາະພີ່ນ້ອງເນາະ. ເປັນຈັ່ງໃດກະໄປຕິດຕາມຊົມນຳກັນເນາະພີ່ນ້ອງເນາະ ເພາະວ່ານ້ອງໆເພິ່ນຖ້າຢູ່ເຮືອນແລ້ວພີ່ນ້ອງເອີຍ. ຕອນນີ້ບ່າວຜູ້ໄທຊິຂຶ້ນຢູ່ເທິງເຮືອນຂອງນ້ອງເນາະພີ່ນ້ອງເນາະ. ເປັນຈັ່ງໃດກະໄປຕິດຕາມຊົມນຳກັນພີ່ນ້ອງ. ພີ່ນ້ອງ ຕອນນີ້ບ່າວຜູ້ໄທກະຂຶ້ນມາຢູ່ເທິງເຮືອນຂອງນ້ອງສາວໃໝ່ ແລ້ວກະນ້ອງສາວຫຼ້າແມ່ນບໍ່ນີ້? ໂອ້ ດຽວຊິໃຫ້ນ້ອງເພິ່ນແນະນຳຊື່ເອງເນາະພີ່ນ້ອງ ຢ້ານບ່າວຜູ້ໄທເວົ້າຊື່ຜິດເນາະພີ່ນ້ອງເນາະ. ສະບາຍດີນ້ອງສາວໃໝ່. ສະບາຍດີ. ສະບາຍດີນ້ອງຫຼ້າ. ສະບາຍດີ. ມີແຕ່ຜູ້ງາມເນາະມື້ນີ້ເນາະ ພີ່ນ້ອງເອີຍ ມີແຕ່ຜູ້ງາມມື້ນີ້. ບ່າວຜູ້ໄທໄດ້ພາ FC ເພິ່ນມາຫຼິ້ນນຳນ້ອງສາວບຸນໃໝ່ ແລ້ວກະນ້ອງສາວຫຼ້າເນາະພີ່ນ້ອງ. ປົກກະຕິນ້ອງໆທັງສອງນີ້ກະໄດ້ອອກຮົ້ວອອກສວນຕະຫຼອດພີ່ນ້ອງ ໄປລ້ຽງງົວ ແມ່ນບໍ່ນ້ອງບຸນໃໝ່? ແມ່ນ. ໄປລ້ຽງງົວບໍ່ນ້ອງ? ນ້ອງສາວຫຼ້າເດ້ຊະ? ແມ່ນ ໄປລ້ຽງຄືກັນ. ລ້ຽງງົວຄືກັນ. ແມ່ນ. ແຕ່ວ່າມື້ນີ້ອ້າຍນັດໃຫ້ຢູ່ເຮືອນກໍຢູ່ເຮືອນເນາະ. ໂອ້ ພີ່ນ້ອງເອີຍ ເພາະວ່າມີທັງ FC ເພິ່ນຢາກມາຫຼິ້ນນຳ ກະບ່າວໄທກັນເລີຍນັດນ້ອງໄວ້ເນາະ. ນ້ອງກໍເລີຍຂາດລ້ຽງງົວມື້ນີ້ພີ່ນ້ອງ. ຄັນບໍ່ນ້ອງໆເຂົາຈະໄປລ້ຽງງົວຕະຫຼອດເດ້ ແຕ່ວ່າເຂົາຂາດມື້ນີ້ ຂາດການກ່ອນ. ຜູ້ໃດໄປລ້ຽງງົວນ້ອງ? ແມ່. ແມ່ໄປລ້ຽງ. ອໍ ນ້ອງເດ້ຊະ ໃຜໄປລ້ຽງ? ພໍ່. ອໍ ໃຫ້ພໍ່ໄປລ້ຽງມື້ນີ້ ສອງສາວພີ່ນ້ອງເອີຍ. ແຕ່ດົນໆແລ້ວບ່າວໄທມາຖ່າຍເນາະ ກໍເລີຍບໍ່ໄດ້ມາຖ່າຍ ບໍ່ມີເວລາມາຖ່າຍ ເພາະວ່ານ້ອງສາວເພິ່ນບໍ່ມີເວລາພີ່ນ້ອງເອີຍເນາະ. ນ້ອງສາວບຸນໃໝ່ເພິ່ນບໍ່ມີເວລາກັບນ້ອງສາວຫຼ້ານັ້ນເນາະພີ່ນ້ອງ. ເພິ່ນຈະອອກລ້ຽງງົວ ແລ້ວກໍອອກສວນເນາະພີ່ນ້ອງ. ກະ FC ກະເຫັນຄລິບຂອງບ່າວໄທຖ່າຍນ້ອງໃໝ່ລົງ ກະເພິ່ນກະວ່າຢາກໃຫ້ໄປອັບເດດເນາະ ຢາກໃຫ້ໄປຖ່າຍອີກ ແຕ່ວ່ານ້ອງເພິ່ນກະບໍ່ມີເວລາແດ່ພີ່ນ້ອງເອີຍເນາະ ກະເລີຍບໍ່ໄດ້ມາຖ່າຍ. ມື້ນີ້ກະມີໂອກາດໄດ້ມາຖ່າຍສອງສາວພີ່ນ້ອງ. ປ້າ ສາວງາມຊົນເຜົ່າ ຊົນເຜົ່າມັງກອງແມ່ນບໍ່ນ້ອງ? ຕາໂອ້ຍ. ຕາໂອ້ຍບໍ່ນີ້? ໂອ້ ພີ່ນ້ອງ ຊົນເຜົ່າຕາໂອ້ຍເດີພີ່ນ້ອງເອີຍ. ບ່າວໄທເວົ້າຜິດເນາະ ບໍ່ແມ່ນເດີ ອັນຊົນເຜົ່າມັງກອງເນາະພີ່ນ້ອງ. ຊົນເຜົ່າຕາໂອ້ຍເບິດຕິນີ້ ແມ່ນບໍ່? ໂອ້ ພີ່ນ້ອງ ນ້ອງແນະນຳຊື່ນ້ອງໃຫ້ FC ເບິ່ງ. ນ້ອງຊື່ຫຍັງນ້ອງ? ສະບາຍດີ ນ້ອງຊື່ບຸນໃໝ່. ຊື່ບຸນໃໝ່. ໂດຍ. ສະບາຍດີເພິ່ນ. ສະບາຍດີ. ນ້ອງຊື່? ນ້ອງຊື່ຫຼ້າ. ຊື່ຫຼ້າເນາະ. ແມ່ນ. ຊື່ຫຼ້ານີ້ອາຍຸຈັກປີແລ້ວນ້ອງ? 17. 17 ປີແລ້ວ. ໂອ້ ອັນນີ້ເດ້ຊະ 19 ແລ້ວ. 20. 20 ແລ້ວ. ໂອ້ ນີ້ພໍດີເລີຍເນາະ ພໍດີ FC ຕ້ອງການພໍດີ 20 ປີພໍດີເລີຍນີ້ເນາະ. ໂອ້ ພໍດີ FC ເພິ່ນມາຫາເນາະມື້ນີ້ເນາະ ເພິ່ນກະຕ້ອງການ ເພິ່ນວ່າ ໂອ້ 18 19 ເນາະ ເພິ່ນວ່າ ພີ່ນ້ອງ ເພິ່ນວ່າຕ້ອງການອາຍຸເຍີະໆໜ້ອຍໜຶ່ງ ເພິ່ນວ່າ. ໂອ້ ພີ່ນ້ອງ ໂຕ ພີ່ນ້ອງ ເປັນຈັ່ງໃດສະຖານະນ້ອງ ເປັນຈັ່ງໃດ? ໂສດ. ຍັງໂສດ. ພ້ອມເປີດໃຈໃຫ້ຢູ່ບໍ່? ພ້ອມເປີດໃຈ. ພ້ອມເປີດໃຈໃຫ້ FC ລົມຢູ່ເນາະ. ໂດຍ. ອໍ ພີ່ນ້ອງ ຈັກເປີເຊັນລະໂສດ? 100. 100 ເປີເຊັນເລີຍ. ໂອ້ ພີ່ນ້ອງ ນ້ອງສາວຫຼ້າເດ້ຊະ ຍັງໂສດຢູ່ບໍ່? ໂສດ. ໂສດຢູ່. ອໍ ບໍ່ມີຜູ້ມາລົມບໍ່? ບໍ່ມີ. ປ້າ ງາມໆ ຄືຊິນ້ອງ ບໍ່ມີຜູ້ລົມເນາະ. ເຮັດຈັ່ງໃດພີ່ນ້ອງ ບາດນີ້ ບໍ່ມີຜູ້ລົມເພິ່ນວ່າ ຍັງໂສດ. ພ້ອມໃຫ້ລົມຢູ່ບໍ່ນ້ອງ? ພ້ອມເນາະ. ໂດຍ. ຊຸນ້ອງທັງສອງນີ້ FC ທັງຝັ່ງລາວຝັ່ງໄທ ຫຼືວ່າຢູ່ຕ່າງປະເທດນີ້ ຢາກລົມ ຫຼືວ່າຢາກທັກຫາຊຸນ້ອງນີ້ໄດ້ບໍ່ນ້ອງ? ໄດ້. ໄດ້ເນາະ. ໂດຍ. ໂອ້ ພີ່ນ້ອງ ເພິ່ນວ່າເປີດໃຈໃຫ້ທັກຢູ່ເນາະພີ່ນ້ອງເນາະ. ຂໍເອົາແຕ່ຄົນຈິງໃຈເນາະ ແມ່ນບໍ່? ແມ່ນ. ບໍ່ເອົາຄົນຕົວະເນາະພີ່ນ້ອງ. ເພິ່ນເອົາແບບຜູ້ຈິງໃຈເນາະພີ່ນ້ອງ ແບບວ່າຢາກລົມມົ້ວໆ ແລ້ວບໍ່ເອົາເນາະພີ່ນ້ອງ. ນ້ອງບຸນໃໝ່ນີ້ມີຊ່ອງທາງໃຫ້ FC ຕິດຕໍ່ບໍ່ນ້ອງ? ມີທາງໃດແດ່ນ້ອງ? ຫຼິ້ນແອັບ ຫຼິ້ນຫຍັງບໍ່? ຫຼິ້ນລາຍ ຫຼິ້ນເຟສບໍ່? ເຟສ. ຫຼິ້ນແຕ່ເຟສເນາະ. ຫຼິ້ນເຟສ ຊື່ເຟສນ້ອງໃດນ້ອງ? ສາວໃໝ່ຕົວດຳ. ສາວໃໝ່ຕົວດຳເນາະ. ໂດຍ. ຕົວລາວຫຼືຕົວໄທ? ລາວ. ຕົວລາວເນາະພີ່ນ້ອງ. ແຕ່ວ່າບ່າວຜູ້ໄທຊິບໍ່ແຈກຢູ່ໃນຄລິບເນາະພີ່ນ້ອງ. ມີແຕ່ FC ທ່ານໃດຈິງໃຈ ແລ້ວກະທັກມາຫາສ່ວນຕົວຂອງບ່າວຜູ້ໄທເລີຍເນາະ. ທາງໜ້າຊ່ອງຂອງບ່າວຜູ້ໄທມີຊ່ອງທາງຕິດຕໍ່ໃຫ້ຢູ່ເນາະ. ນ້ອງສາວຫຼ້າມີຊ່ອງທາງຕິດຕໍ່ບໍ່ນ້ອງ? ມີເດ້ ເຟສ. ນ້ອງຫຼິ້ນເຟສບໍ່? ໂດຍ. ອໍ ຊື່ເຟສຊື່ວ່າແນວໃດນ້ອງ? ຫຼ້ານ້ອຍ. ຫຼ້ານ້ອຍ. ໂຕຄືບໍ່ນ້ອຍຊະ ໂຕຄືໃຫຍ່ຄືຫຼ້ານ້ອຍບັດນີ້ ຫຼືວ່າໃຈນ້ອຍບໍ່ ຫຼືວ່າອີ່ຫຍັງນ້ອຍ? ໃຫຍ່ເບິດເນາະ. ເອີ ໃຫຍ່ຢູ່ ແຕ່ວ່າຊື່ນ້ອຍຊື່ໆເນາະ. ໂອ້ ເພິ່ນວ່າໃຫຍ່ຢູ່ພີ່ນ້ອງ ແຕ່ວ່າຊື່ນ້ອຍຊື່ໆພີ່ນ້ອງ. ມີຊ່ອງທາງຕິດຕໍ່ ເຟສເນາະ ຫຼ້ານ້ອຍ ຕົວລາວ ຕົວໄທ ຕົວໄທເນາະພີ່ນ້ອງ ຫຼ້ານ້ອຍ ຕົວໄທເນາະພີ່ນ້ອງ. ມີຊ່ອງທາງໃຫ້ FC ຕິດຕໍ່ໄດ້ເນາະພີ່ນ້ອງ ທັກແຊັດສ່ວນຕົວຂອງບ່າວຜູ້ໄທເນາະພີ່ນ້ອງ. ບ່າວຜູ້ໄທຈະບໍ່ແຈກຢູ່ໃນຄລິບເນາະພີ່ນ້ອງ ເພາະວ່າມັນຈະເປີດກວ້າງເກີນໄປເນາະ ແລ້ວກະເພື່ອຊິລົບກວນຜູ້ທີ່ເຂົາຈະທັກຫຼິ້ນໆກັບນ້ອງ ເພື່ອມັນຊິເປັນການລົບກວນນ້ອງໆທັງສອງເນາະພີ່ນ້ອງເນາະ. ຂໍແຕ່ຜູ້ຈິງໃຈກໍພໍເນາະ ທັກມາຫາ ແລ້ວກະທີ່ແບບວ່າຮັກແທ້ເນາະພີ່ນ້ອງເນາະ. ຖ້າວ່າມີຜູ້ຮັກແທ້ນີ້ ແບບເຂົາຢາກໃຫ້ໄປຢູ່ນຳກໍໄປຢູ່ຢູ່ບໍ່? ນ້ອງທັງສອງນີ້ໄປຢູ່ນຳເຂົາຢູ່ບໍ່? ສົມມຸດວ່າຄົນໄທ ສົມມຸດວ່າມີຕົວຢ່າງວ່າ FC ມານີ້ເນາະ ເຂົາຢາກເອົາໄປຢູ່ນຳນີ້ໄດ້ບໍ່? ຫຼືວ່າເຂົາຢາກມາຢູ່ໃນບ້ານຊຸນ້ອງກໍໄດ້ບໍ່? ຫຼືວ່າ ຕົວຢ່າງວ່າເຂົາມາແຕ່ງນີ້ ເຂົາຢາກເອົາເມືອບ້ານເຂົາກໍໄປຢູ່ນຳເຂົາໄດ້ບໍ່? ແບບເຂົາມາແຕ່ງຄັກແນ່ ຖືກຮີດຖືກຄອງຄັກແນ່ ນຳພໍ່ນຳແມ່ຄັກແນ່ ໄດ້ບໍ່? ໄປຢູ່ນຳເຂົາເຈົ້າໄດ້ບໍ່? ໄດ້. ໄດ້ເນາະ ຖ້າວ່ານັ້ນເນາະ. ຂໍແຕ່ວ່າໃຫ້ມັນຖືກຮີດຄອງເຂົາກ່ອນເນາະ. ພີ່ນ້ອງ ເພິ່ນວ່າ ຖ້າວ່າມາຂໍມາແຕ່ງລຽບຮ້ອຍ ຖືກຕາມປະເພນີ ແລ້ວກໍໄປຢູ່ນຳໄດ້ເນາະພີ່ນ້ອງ. ສົມມຸດວ່າຖ້າເຂົາເຈົ້າຢາກມາຢູ່ນຳ ຢູ່ໃນບ້ານຊຸນ້ອງນີ້ໄດ້ບໍ່? ນ້ອງສົມ ໄດ້ບໍ່? ໄດ້. ໄດ້ເນາະ ໃຫ້ເຂົາເຈົ້າມາຢູ່ນີ້ເນາະ ແລ້ວກໍມາພ້ອມສ້າງສາພັດທະນາຄອບຄົວເນາະ ໄດ້ເນາະ. ຊຸນ້ອງທັງສອງ ສົມມຸດວ່າມີ ຕົວຢ່າງວ່າ FC ເຂົາມັກເນາະ ເຂົາມາຢູ່ນຳເນາະ ຊຸນ້ອງຢາກເຮັດຫຍັງ? ຕົວຢ່າງວ່າເສດຖະກິດຢູ່ໃນບ້ານນ້ອງ ນ້ອງຊິເຮັດເບິ່ງ ຢາກເຮັດສວນບໍ່ ຫຼືວ່າຢາກລ້ຽງງົວລ້ຽງຄວາຍ ຫຼືວ່າຢາກເປີດຮ້ານ ຢາກເປີດຮ້ານຂາຍເຄື່ອງບໍ່ ຫຼືໃດ? ຊຸນ້ອງຢາກເຮັດຫຍັງນ້ອງ? ຮະ? ຢາກເຮັດຫຍັງນ້ອງ? ຢາກເປີດຮ້ານຂາຍເຄື່ອງບໍ່? ຮະ? ຢາກເປີດຮ້ານຂາຍເຄື່ອງນ້ອຍໆເນາະ. ໂດຍ. ຂາຍເຄື່ອງຂະໜົມພີ່ນ້ອງ ຖ້າວ່າມີແບບວ່າຜູ້ມັກນະພີ່ນ້ອງ ແລ້ວກໍເອົາມາຢູ່ນຳນະພີ່ນ້ອງເອີຍ. ເພິ່ນວ່າຢາກເປີດຮ້ານຄ້ານີ້ເນາະ ຮ້ານຄ້ານ້ອຍໆເນາະພີ່ນ້ອງ ຢູ່ທີ່ໝູ່ບ້ານຂອງນ້ອງນີ້ລະເນາະ. ແຕ່ວ່າຢາກໄປຢູ່ນຳຜົວກໍໄດ້ ແຕ່ວ່າຕ້ອງມາຕົກແຕ່ງໃຫ້ມັນຖືກຮີດກ່ອນ ຕາມຄອງກ່ອນພີ່ນ້ອງ ແລ້ວກໍຈັ່ງໄປຢູ່ນຳໄດ້ເນາະພີ່ນ້ອງເນາະ. ນ້ອງໃໝ່ກັບນ້ອງສາວຫຼ້ານີ້ ສ່ຳນີ້ນີ້ ເອົາຜົວໄດ້ແລ້ວບໍ່ນ້ອງ? ເອົາສ່ຳນີ້ໄດ້ແລ້ວບໍ່? ໄດ້. ໄດ້ເນາະ ໄດ້ເນາະ. ສ່ຳນີ້ເພິ່ນວ່າເອົາໄດ້ແລ້ວພີ່ນ້ອງເອີຍເນາະ. ມັນຮອດອາຍຸແລ້ວເນາະ ສ່ຳນີ້ເນາະ ເອົາໄດ້ແລ້ວເນາະ. 13 14 ນີ້ກໍໄດ້ແລ້ວ ຕາມຢູ່ໃນເຂດຊົນນະບົດເຮົາເນາະ ເອົາໄດ້ແລ້ວເນາະ. ໄດ້. ພີ່ນ້ອງ ອາຍຸ 13 14 ນີ້ເອົາຜົວໄດ້ເດ້ພີ່ນ້ອງເອີຍເນາະ. ບໍ່ຖ້າຮອດ 18 19 ເຂົາເຈົ້າຈະເອົາເລີຍເນາະ ນ້ອຍໆກໍເອົາ. ໂອ້ ພີ່ນ້ອງ ຄ່າດອງພີ່ນ້ອງນີ້ ຢູ່ທາງບ້ານພີ່ນ້ອງນີ້ແພງບໍ່? ບໍ່ແພງ ບໍ່ແພງເນາະ. ບໍ່ແພງນີ້ສ່ຳໃດລະບໍ່ແພງ? ໂອ້ ປະມານບໍ່ແພງນີ້ໄດ້ບໍ່ 10 ພັນ 20 ພັນ? ເຈັດ ບໍ່ ບໍ່ແພງສ່ຳໃດເນາະ. ເອົາເລີຍໃຊ່ໄໝ? ເອົາເລີຍ 1,000. ໂອ້ ເອົາເຍີະເລີຍ ເອົາ 1,000 ກີບ ເອົາໃຫ້ ເພິ່ນຈະຈົກໃຫ້ເລີຍພີ່ນ້ອງເອີຍ. ໂອ້ ທີມງານເຮົາ ພີ່ນ້ອງ ຈົກໃຫ້ 1,000 ເລີຍຄ່າດອງ ເພິ່ນຈຳກ່ອນ. ປະມານ ມັນບໍ່ແພງເທົ່າໃດເນາະ ຄ່າດອງ ຕາມ ເວົ້າຕາມແບບຜ່ານມາ ແບບຢູ່ບ້ານເຮົາ ແບບຢູ່ບ້ານເຮົາປະມານເທົ່າໃດເນາະ? ໄດ້ບໍ່ ຮອດບໍ່ 10 ລ້ານ 20 ລ້ານ ບໍ່ຮອດບໍ່? ຮອດ ຮອດ 10 ລ້ານ 10 ລ້ານນີ້ຮອດບາງຄົນເນາະ ບາງຄົນກໍກວ່ານັ້ນ ບາງຄົນກໍບາງທີກໍ 20 ລ້ານເນາະ. ແຕ່ວ່າ 30 40 ນີ້ຄືຊິບໍ່ມີແລ້ວເນາະ. ປະມານ 20 ລ້ານນີ້ເນາະ ສູງສຸດແລ້ວເນາະ 20 ລ້ານເນາະ. 30 40 ນີ້ຄືຊິບໍ່ມີເນາະ ບໍ່ມີເນາະ ສຳລັບພີ່ນ້ອງ. ແຕ່ວ່າຕົວຢ່າງຄ່າດອງ 20 ລ້ານນີ້ ມີງົວມີຄວາຍອີກເນາະນ້ອງ? ມີເນາະ. ຖ້າບໍ່ມີງົວຄວາຍນີ້ກິນແບ້ກໍໄດ້ບໍ່ນ້ອງ? ໄດ້ ກິນແບ້ກິນໝູກໍໄດ້ເນາະ. ໂອ້ ກິນແບ້ກິນໝູກໍໄດ້. ມັນກໍອີງຕາມກັນ ຄອບຄົວເຂົາເຈົ້າບໍ່ມີແມ່ນບໍ່? ແມ່ນບໍ່? ຜູ້ໃດຄອບຄົວມີ ມີກໍກິນງົວກິນຄວາຍໄປແມ່ນບໍ່? ແບ້ໄດ້ແຕ່ໝູບໍ່ໄດ້ ໝູບໍ່ໄດ້ບໍ່? ໂອ້ ແບ້ ກິນແຕ່ແບ້ໄດ້ເນາະ. ໝູນີ້ບໍ່ໄດ້ພີ່ນ້ອງເອີຍ ເພິ່ນວ່າ. ມາ ເວົ້າເປັນຕາຢາກມາເອົາຢູ່ຈັກສອງສາມຄົນຢູ່ນີ້ພີ່ນ້ອງເອີຍ. ທີມງານເຮົາບໍ່ເອົາຫວາ ທີມງານເຮົາ ອັນແທນເຮົານີ້ຈັ່ງໃດເນາະ ບໍ່ເອົາຫວາ ຜູ້ໜຶ່ງນີ້ ເອົາໄວ້ດອກຫວາ ເອົາໄວ້ເດ້ນ້ອງໆນີ້ຈັກຄົນໜຶ່ງນີ້ພີ່ນ້ອງ ເນາະ. ອໍ ພີ່ນ້ອງເອີຍ ຄ່າດອງບໍ່ແພງເນາະພີ່ນ້ອງ. ຖ້າ FC ທ່ານໃດສົນໃຈກໍຄອມເມັນມາເນາະ ຄອມເມັນມາໃຕ້ຄລິບນີ້ລະພີ່ນ້ອງເອີຍເນາະ. ສົນໃຈນຳເບີ 1 ຫຼືນຳເບີ 2 ເນາະ. ຄົນນີ້ເປັນເບີ 1 ຄົນນີ້ເບີ 2 ເນາະ. ເລືອກເອົາເນາະພີ່ນ້ອງ ພິມຄອມເມັນມາເລກ 1 ຫຼືເລກ 2 ພີ່ນ້ອງ. ສົນໃຈຜູ້ໃດແມ່ນທັກມາຫາບ່າວຜູ້ໄທເນາະພີ່ນ້ອງ. ມີຊ່ອງທາງຕິດຕໍ່ຢູ່ພີ່ນ້ອງເອີຍເນາະ. ຊື່ນ້ອງ ຢູ່ໃນຄອບຄົວຊື່ນ້ອງ ວຽກຫຼັກໆຊື່ນ້ອງເຮັດຫຍັງເນາະ? ແຕ່ລະມື້ຊື່ນ້ອງເຮັດຫຍັງແຕ່ລະມື້? ເຮັດສວນ ເຮັດສວນບໍ່? ເຮັດສວນແລ້ວເຮັດຫຍັງອີກ? ເຮັດໄຮ່ ເຮັດໄຮ່ເນາະ ເຮັດສວນເຮັດໄຮ່ເນາະ. ນາບໍ່ມີບໍ່ນ້ອງ? ບໍ່ມີ. ກຸ້ມກິນຢູ່ບໍ່ເຂົ້າ? ກຸ້ມກິນຢູ່ບໍ່? ໄດ້ຊື້ບໍ່ແຕ່ລະປີ? ຊື້ ຊື້ຕື່ມເນາະ ມັນບໍ່ພໍກິນແມ່ນບໍ່? ໂອ້ ເຮັດສວນເຮັດໄຮ່ພີ່ນ້ອງ ແລ້ວກໍລ້ຽງສັດເນາະ ລ້ຽງງົວລ້ຽງຄວາຍ. ລ້ຽງງົວລ້ຽງຄວາຍພຸ້ນແຫຼະ ຢູ່ຕາມແຄມພູພຸ້ນບໍ່ຈັກ ລ້ຽງງົວໄກບໍ່? ໄກຢູ່ ໄກບໍ່? ໂອ້ ບໍ່ຢ້ານໂຈນບໍ່ ຊິນ້ອງໄປລ້ຽງງົວ? ໄປນຳໝູ່ ໄປນຳໝູ່ ໄປ ເອົ້າ ໄປລ້ຽງງົວນີ້ ຜູ້ສາວນີ້ໄປລ້ຽງງົວເດ້ນີ້ ລ້ຽງງົວທີ່ປ່າ ແຕ່ບໍ່ຢ້ານໂຈນບໍ່? ມີໂຈນຫຼາຍເດ້ ເຂົາຢ້ານເຂົາປຸ້ນເດ້. ໂຈນນີ້ຫວາ ໂຈນນີ້ຫວາ ມີໂຈນປຸ້ນເດ້ດຽວນີ້ ຢ້ານເດ້. ໂອ້ ພີ່ນ້ອງ ໂຈນນີ້ຫຼາຍທີ່ ເພິ່ນວ່າຢ້ານໂຈນ ຢ້ານໂຈນປຸ້ນເພິ່ນ. ໂອ້ ພີ່ນ້ອງເອີຍ ພີ່ນ້ອງ ແຕ່ລະມື້ມີແບບຜູ້ບ່າວມາລົມຢູ່ບໍ່? ແຕ່ກາງຄືນມີຢູ່ບໍ່? ບໍ່ມີ ບໍ່ມີບໍ່? ນ້ອງນີ້ຊະ ບໍ່ມີບໍ່? ບໍ່ມີ ຜູ້ບ່າວມາລົມນະ ເປັນຫຍັງຄືບໍ່ມີ? ເປັນຫຍັງ? ເຂົາບໍ່ກ້າບໍ່ ຫຼືວ່າແນວໃດ? ເຂົາບໍ່ມັກ ເຂົາກໍບໍ່ມາລົມ ເຂົາບໍ່ມັກ. ບໍ່ແມ່ນຊິນ້ອງເລືອກບໍ່? ບໍ່ໄດ້ເລືອກ ເລືອກແລ້ວເຂົາເຈົ້າກໍບໍ່ກ້າມາລົມ ແລ້ວເລືອກແບບຄົນຫຼໍ່ໆ ຄົນລວຍໆ ເຂົາກໍບໍ່ກ້າມາລົມແລ້ວ. ບໍ່ແມ່ນຕິ? ບໍ່ ແບບບໍ່ມີຜູ້ບ່າວຢາກມາລົມເນາະ. ແບບຮີດຂອງຊິນ້ອງນີ້ ແບບເຂົາເຈົ້າແບບຜູ້ບ່າວມາລົມນີ້ ກາງຄືນນີ້ ເຂົາເຈົ້າຂຶ້ນຢູ່ເຮືອນບໍ່? ລົມຢູ່ເຮືອນບໍ່? ແມ່ນ. ໂອ້ ນ້ອງສາລາຄືກັນບໍ່? ຂຶ້ນລົມຢູ່ເຮືອນ ຄືນັ່ງລົມກັນແບບນີ້ແມ່ນບໍ່? ຄືອ້າຍນັ່ງລົມນີ້ບໍ່? ນັ່ງລົມກັນຢູ່ເທິງເຮືອນພີ່ນ້ອງ ຄິດວ່າລົມກັນຢູ່ຕາລ່າງ ບໍ່ແມ່ນເນາະ. ແບບເຂົ້າລົມຢູ່ໃນຫ້ອງບໍ່ໄດ້ບໍ່ຊຸນ້ອງ? ເຂດ ໄດ້ບໍ່? ໄດ້ເນາະ. ແບບ ຜູ້ບ່າວຂຶ້ນມາແລ້ວເຂົ້າໄປລົມກັນຢູ່ໃນຫ້ອງໄດ້ເນາະ? ໄດ້. ໂອ້ ພີ່ນ້ອງ ນ້ອງສາວນີ້ ສາວບຸນໃໝ່ກໍໄດ້ແມ່ນບໍ່? ເຮັດຄືກັນເນາະ ແບບຜູ້ບ່າວຂຶ້ນມາແລ້ວກະເຂົ້າໄປລົມຢູ່ໃນຫ້ອງນອນກໍໄດ້ເນາະ? ໄດ້. ແຕ່ວ່າຄືຊິຄືກັນນັ້ນແຫຼະ ຄືອັນຊົນເຜົ່າອື່ນຫັ້ນລະພີ່ນ້ອງ ເຂົ້າລົມໄດ້ຢູ່ໃນຫ້ອງ ແຕ່ວ່າບໍ່ໃຫ້ເຮັດແນວອື່ນ ຄືຊິແມ່ນແບບນັ້ນລະພີ່ນ້ອງ ແມ່ນບໍ່ນ້ອງ? ແມ່ນ. ຄະລຳ ຄະລຳຕິນ້ອງ? ຄະລຳ. ພີ່ນ້ອງ ເຂົ້າຫ້ອງໄດ້ ແຕ່ວ່າຢ່າເຮັດແນວອື່ນພໍພີ່ນ້ອງ ເຮັດແນວອື່ນເຈັບເນາະ ຖ້າເຮັດແນວອື່ນນີ້ຖືວ່າມີການປັບໃໝໂລດພີ່ນ້ອງ ແມ່ນບໍ່? ໂອ້ ພີ່ນ້ອງ ຊຸນ້ອງ ແບບແຕ່ລະມື້ ອັນແບບຊຸນ້ອງຫາເງິນແບບໃດນ້ອງ? ມີແບບຊ່ອງທາງຫາເງິນບໍ່ ຊຸນ້ອງມີບໍ່? ຊຸນ້ອງຫາເງິນໄດ້ແນວໃດແຕ່ລະມື້? ແບບບໍ່ມີເລີຍ? ບໍ່ມີ. ບໍ່ມີເນາະ ມີແຕ່ໄປລ້ຽງງົວ. ເຄີຍໄປຮັບຈ້າງບໍ່? ເຄີຍ. ມີແຕ່ໄປຮັບຈ້າງເນາະ ຫາເງິນເນາະ. ແມ່ນ. ອໍ ມີແຕ່ຫາຮັບຈ້າງ. ມື້ໜຶ່ງເທົ່າໃດ? ມື້ໜຶ່ງເທົ່າໃດ? 80 ກໍມີ ແສນໜຶ່ງກໍມີ. 80 ແສນໜຶ່ງ. ແມ່ນ. ໂອ້ ພີ່ນ້ອງ ມື້ໜຶ່ງ 80 ແສນໜຶ່ງ. ມີແຕ່ລາຍໄດ້ຊຸນ້ອງ ມີແຕ່ຫາຮັບຈ້າງເນາະ. ແມ່ນ. ຮັບຈ້າງລາຍວັນເນາະ ແມ່ນບໍ່? ກະສ່ວນຫຼາຍກະບໍ່ໄດ້ໄປຮັບຈ້າງເນາະນ້ອງ ສ່ວນຫຼາຍກະລ້ຽງງົວເນາະ. ແມ່ນ. ໂອ້ ສະແດງວ່າບໍ່ມີຊ່ອງທາງຫາເງິນພີ່ນ້ອງເອີຍ ມີແຕ່ລ້ຽງງົວລ້ຽງຄວາຍຫັ້ນລະ ໄປຫາຮັບຈ້າງລາຍວັນ ກະມື້ໃດວ່າງຈັ່ງໄປພີ່ນ້ອງເອີຍ. ກະຢູ່ໃນໝູ່ບ້ານຂອງນ້ອງນີ້ກະບໍ່ມີຊ່ອງທາງຫາເງິນຫັ້ນລະພີ່ນ້ອງ ເປັນໝູ່ບ້ານນ້ອຍໆ ຢູ່ໃນເຂດຊົນນະບົດນີ້ເນາະ. ໝູ່ບ້ານນີ້ໜ້າຈະປະມານຮອດບໍ່ 20 30 ຫຼັງ 20 ຫຼັງ 30 ຫຼັງຄາເນາະ. ໂດຍ. ຊົນເຜົ່າຕະໂອ້ຍພີ່ນ້ອງ ມີແຕ່ຄົນງາມ. ຜູ້ສາວຢູ່ບ້ານນີ້ຫຼາຍບໍ່ນ້ອງ? ຫຼາຍ. ຫຼາຍບໍ່? ງາມຄືກັນກັບຊຸນ້ອງນີ້ຢູ່ບໍ່? ງາມຊ່ຳບໍ່ຊຸນ້ອງ? ເຂົາງາມກວ່າ. ເຂົາງາມກວ່າ. ບ້າ ບໍ່ແມ່ນຊຸນ້ອງຕິງາມກວ່າ. ເບິ່ງບ່າວໄທມາແຕ່ລະເທື່ອ ປ້າ ງາມໆ ມີແຕ່ຜູ້ງາມພີ່ນ້ອງ ຊາວບ້ານນີ້ເນາະ. ກິນໄໝເຂົ້າ? ບໍ່ຢາກກິນບໍ່ເຂົ້າ? ກິນແລ້ວ. ອີ່ມແລ້ວ. ຫຼຸດຫຸ່ນ. ຫຼຸດຫຸ່ນ. ໂອ້ຍ ຫຸ່ນສວຍຂະໜາດນີ້ຈະຫຼຸດທຳໄມ? ໃຊ່ໄໝພີ່? ຈະຫຼຸດທຳໄມຫຸ່ນຊັ້ນນີ້? ຖ້າຫຼຸດກໍ ຫຼຸດຫຸ່ນກວ່ານີ້ກໍ ໂອ້ ໄປໄມ່ໄດ້ເລີຍ. ມັນຈະໄປໄມ່ໄດ້ ພາຍຸເຂົ້າແລ້ວມັນປິວໄປເລີຍ. ພາຍຸເຂົ້າໄປເລີຍ. ໄປຈັງຫວັດອື່ນເລີຍ. ຊິໄປໄທເລີຍບໍ່? ໄປສວນໄມ່ຕ້ອງຂຶ້ນລົດ. ໂອ້ ມາສົມພີ່ນ້ອງ ກິນໄດ້ ຢາກເຂົ້າກິນໄດ້ຊິນ້ອງ. ມັນຕົ້ນໝົດແລ້ວຕິກົນ ມັນປູກແມ່ນກົນ ປູກໝົດແລ້ວເດ້. ແລ້ວບໍ່ລະ? ສັກເອົາໃຫ້ ບໍ່ໄດ້ສັກບໍ່? ສັກໝົດແລ້ວ. ແລ້ວລະ? ໂອ້ ໄວເນາະ. ອ້າຍກຳລັງວ່າຊິມາຊ່ວຍ. ตัวเองนอนยังไม่พอก็ช่วย ນອນຍັງບໍ່ພໍ ຢູ່ໃນຝັນຊ່ວຍເຂົາທຳໄມ? ມີຕົ້ນໄມ້. ນີ້ຄືຄົນລາວ ເຈົ້າເປົ່າ ລົງມາຕາວັນເປັນຢ່າງນີ້ ທັງໆທີ່ທຳໄມ່ໄດ້ ນອນຍັງໄມ່ພໍເລີຍຈະຊ່ວຍ. ເຮົາກໍວ່ານອນຕະຫຼອດ ເດີນນອນຕົວ. ມີຈັກໂຕ? ຫົກໂຕ. ມີຫົກຕົວ. ຫົກໂຕ ຄືຄວາມໝາຍຂອງຜົມຄື ວັວຂາວມີຄົນລ້ຽງ ວັວຂາວກໍມີຄົນລ້ຽງ ແຍກອອກທຳໄມ? ໃຊ່. ທຳໄມໄມ່ລວມກັນ ຢູ່ຄົນດຽວກໍໄດ້? ງົວມັນໄມ່ໄປດ້ວຍກັນ ງົວມັນຈະແຍກກັນ ເພາະວ່າງົວບ້ານນ້ອງນີ້ ເຂົາຈະລ້ຽງ ໃຊ່ ໄມ່ໃຊ່ລວມກັນ. ຄື ວັວທຳສັນຍາແລ້ວກໍໄດ້ ຈະແຍກອອກ ຂອງໃຄຂອງ ມີແຕ່ເຮົາໄມ່ຕ້ອງໃຊ້ສອງເທົ່າ ໃຊ່ໄໝ? ໃຊ່. ຄົນດຽວໄປດູແລກໍໄດ້ ດຽວອີກຄົນໜຶ່ງກໍໄປທຳອະໄລໄດ້ ຖືກໄໝ? ປະຢັດ ປະຢັດ. ແຕ່ວ່າງົວເຂົາຈະແຍກລ້ຽງກັນ ເຂົາໄມ່ໄດ້ລວມກັນ. ນະ ຄືເຂົາປົກກະຕິກໍເມື່ອກ່ອນເປັນທຳຢ່າງນີ້ ໃຊ່ ໃຊ່ໄໝ? ຕອນນີ້ກໍທຳຢ່າງນີ້ ຄືໄມ່ໄດ້ປ່ຽນແປງ. ຄຸນຄິດດູ ຖ້າເກີດເໝືອນຜົມບອກ 10 ຕົວ ຄົນໜຶ່ງໄປລ້ຽງ ໜ້າຈະໄມ່ມີບັນຫາ. ໃຊ່ ປະຢັດເວລາ ຄືຄຸນໄມ່ຕ້ອງໄປລ້ຽງທຸກວັນເດ ຄືບ້ານນີ້ ວັວນີ້ 2 ວັນໄປລ້ຽງຄັ້ງໜຶ່ງ 2 ວັນໄປລ້ຽງຄັ້ງໜຶ່ງ ກໍປະຢັດເວລາເຄິ່ງໜຶ່ງ. ໃຊ່ ນີ້ຄືຮູ້ຈັກຕ້ອງຄິດຢ່າງນີ້ຈະປະຢັດໄດ້ ປະຢັດເວລາ. ປະຢັດເວລາ ເອົາເວລານີ້ ເດືອນໜຶ່ງ 15 ວັນ ຖ້າໄປທຳງານຈ້າງໄດ້ 1.5 ລ້ານ ໃຊ່ ຖືກໄໝ? ໃຊ່ ຄືຄວາມຄິດຕ້ອງດູປ່ຽນ ໄມ່ໃຊ່ ເມື່ອກ່ອນເປັນຢ່າງນີ້ ຕອນນີ້ກໍເປັນຢ່າງນີ້ ເມື່ອກ່ອນໄມ່ມີມືຖື ໃຊ່ໄໝ? ໃຊ່ ເມື່ອກ່ອນມັນກໍໄມ່ມີໄຟຟ້າ ທຳໄມຄຸນຕ້ອງປ່ຽນ? ທຳໄມຄຸນຕ້ອງໃຊ້? ຄືເຮົາຕ້ອງປ່ຽນ ຄວາມຄິດຕ້ອງປ່ຽນ. ກິນໄໝນົກ? ກິນໄໝຫົວສົ້ມ? ຍັງບໍ່ກິນບໍ່ຫົວສົ້ມ? FC ເອົາມາຝາກໃຫ້ ບໍ່ຢາກກິນອີກ ບໍ່ແຊບບໍ່? FC ເອົາມາໃຫ້ ຂອງອ້າຍເອົາມາໃຫ້ ບໍ່ແຊບບໍ່? ຂອງອ້າຍໃຫຍ່ເອົາມາໃຫ້ ບໍ່ຢາກທານເລີຍ. ທຸກຄົນຂໍວ່າ ໄມ່ເປັນໄລ. ລອງຊິມເບິ່ງດູ ຂອງ FC ເອົາມາໃຫ້. ອີກດູລະ. ຮະ? ນີ້ລາວແກະກໍໄດ້ ແກະບໍ່? ອ້າຍແກະບໍ່ເປັນ ໃຫ້ນ້ອງແກະ. ແກະບໍ່ເປັນ ເອົາມາໃສ່ໂອດ. ໃຫ້ຜູ້ສາວແກະໃຫ້ພີ່ນ້ອງ ສາວໃໝ່ ສາວງາມໃນໝູ່ບ້ານ ໃນສອງສາວພີ່ນ້ອງ. ຫາຜູ້ງາມບໍ່ມີແລ້ວພີ່ນ້ອງເອີຍ ຄັນກວ່ານີ້ບໍ່ມີແລ້ວ. ເອົາເອງກະນຳ ກະນຳມືດບໍ່? ບໍ່ມືດດອກ ມືດກະຢ່າມັນພີ່ນ້ອງ ແສງມັນບໍ່ໄດ້ເດີພີ່ນ້ອງ ມັນມືດ. ຖ້າມາຢູ່ຝັ່ງຂອງບ່າວຜູ້ໄທນີ້ຈະແຈ້ງກວ່າ. ອີກດູ ຮະ? ອີກດູ ບໍ່ ດຽວທານເຂົ້າໄປ ນະ ເອົາໄໝເຂົ້າໜຽວ? ແມ່ນ ແມ່ນ ເຂົາໄມ່ກິນເຂົ້າໜຽວ ມີແຕ່ບ່າວຜູ້ໄທລະຊິກິນພີ່ນ້ອງ. ເຂົ້າໜຽວຕຳປາແດງ ແກະໃຫ້ອ້າຍເບິ່ງດູພີ່ນ້ອງ ໃຫ້ຜູ້ສາວແກະໃຫ້ກ່ອນພີ່ນ້ອງ ໃຫ້ສາວຫຼ້າແກະໃຫ້ພີ່ນ້ອງ. ບາງທີກໍຊິແຊບ ບາງທີກິນແລ້ວຈະນອນຫຼັບ. ເຈົ້າຢ້ານມັນເຜັດ ເຈົ້າຈຸບໆໄປກ່ອນ. ຫອມກວ່າໃຊ່ໄໝ? ສາວເຈົ້າແກະໃຫ້ຫອມກວ່າໃຊ່ໄໝ? ໃຊ່. ນີ້ລະ ຈັນແລ້ວ ຫ້ອງນ້ຳ ໄດ້ແລ້ວບໍ່? ໂອເຄ ມາ ຂອບຄຸນຄັບ ຂອບຄຸນຄັບ. ປ້າ ພີ່ນ້ອງ ຕອງບັກໃຫຍ່ໆ ແຕ່ວ່າສົ້ມນ້ອຍໆ ພີ່ນ້ອງ ແຊບຫຼາຍ ແຊບຫຼາຍ ຍັງບໍ່ກິນກໍແຊບແລ້ວພີ່ນ້ອງ. ດຽວບ່າວໄທຊິກິນເບິ່ງພີ່ນ້ອງ. ສົ້ມພີ່ນ້ອງ. ຝົນຈະຕົກນະ ຫຶ? ຝົນຈະຕົກແລ້ວ ຕອນ ນີ້ເຍອະຂຶ້ນເລື້ອຍໆ. ແຊບໆ ພີ່ນ້ອງ ມີໂອກາດ ມັນຈະໄມ່ມີລົມມາດູ ເລີຍວິ່ງໄປທາງນັ້ນ. ແມ່ນ ທາງນັ້ນອາກາດຈະເຢັນ. ອັນນີ້ເປັນສົ້ມໝູບໍ່? ສົ້ມໝູລະ ສົ້ມໝູ. ເນື້ອສົ້ມແບ້ ເນື້ອສົ້ມແບ້ບັດນີ້ ໄມ່ຫົວກັນ ສົ້ມແບ້ເຮັດໃໝ່. ທີ່ນີ້ເປັນບ້ານຂອງເຂົາໃຊ່ໄໝ? ບ້ານຂອງເຂົາຢູ່ໄໜ? ທາງນັ້ນ ທາງນັ້ນ ຂ້າງທາງ ຂ້າງທາງ. ທີ່ນີ້ຮ້ານຄ້າຝັ່ງນີ້ໄກໄໝ? ຮ້ານຄ້ານີ້ໄໝ? ຮ້ານຄ້າຂາຍຂອງ ໄກບໍ່? ບໍ່ໄດ້ໄກປານໃດ ຮ້ານນີ້ຕິ ຮ້ານຢູ່ບ້ານນ້ອງຕິ ໄມ່ໄກສັກເທົ່າໃດ ປະມານກິໂລ 1 ກິໂລ. 1 ກິໂລໄມ່ໄກທີ່ໄໜ? ລູກໄມ່ໄກ ເດີນໄປຮ້ອນຈະຕາຍ. ໄມ່ໄດ້ເດີນແລ້ວ ຂີ່ລົດແລ້ວ. ເອົ້າ ຖ້າເກີດໄມ່ມີລົດນະ ນີ້ໄມ່ມີລົດ ເຂົາຕ້ອງເດີນ. ອໍ ໃຊ່ໄໝ? ອໍ ຄົນນີ້ໄໝ? ອໍ ພູດເຖິງທີ່ບ້ານນີ້. ອໍ ໝູ່ບ້ານນີ້. ຕອນກາງກໍມີ. ໂອ້ ໄກ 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 ຖ້າທຽບ ຄິດວ່າເຮົານີ້ບໍ່ໄກ ເຮົາຂີ່ລົດໄປ. ຂະໜາດເມືອງນອງມານີ້ກໍຍັງໄມ່ໄກເລີຍ. ປະມານ ກໍຕ້ອງດູ ໄປຢ່າງໃດ. ນັ່ງຫຼິ້ນພີ່ນ້ອງເອີຍ ຫຼັງຈາກລົມກັບນ້ອງກໍນັ່ງຫຼິ້ນ ນັ່ງກິນຫຼິ້ນເນາະ ນັ່ງແກະໃນຕາເວັນຫຼິ້ນ ນັ່ງແກະເມັດກິນຫຼິ້ນ. ມື້ນີ້ ຮ້ອນບໍ່ນ້ອງ? ຮ້ອນບໍ່ນ້ອງ? ກິນເຂົ້າແລ້ວບໍ່ນ້ອງ? ກິນເຂົ້າເຊົ້າແລ້ວບໍ່? ກິນແລ້ວ. ກິນແລ້ວເນາະ ຍັງບໍ່ໄດ້ກິນເຂົ້າທ່ຽງ. ອໍ ຢາກແລ້ວບໍ່ເຂົ້າ? ຢາກກິນແລ້ວບໍ່? ຍັງບໍ່ຢາກ. ພີ່ນ້ອງ ບໍ່ຢາກຕະເຄາະ ບໍ່ຢາກຕະເຄາະເນາະ ບໍ່ຢາກອາຍເພິ່ນວ່າ ຍັງອາຍເພິ່ນວ່າ ພີ່ນ້ອງ. ໂອ້ ເດ້ອາຫານນີ້ ຍັງບໍ່ຢາກກິນເພິ່ນວ່າ ພີ່ນ້ອງເອີຍ ສອງສາວເພິ່ນ. ໂອ້ ພີ່ນ້ອງ ບ່າວຜູ້ໄທກະທັກທາຍ ແລ້ວກະຖາມນ້ອງໃຫ້ FC ໄດ້ຮູ້ນຳກັນເນາະ ພີ່ນ້ອງເນາະ ກະຕາມຄລິບຫັ້ນລະ ພີ່ນ້ອງເນາະ. ຢາກຖາມຢາກຮູ້ຫຍັງກະມີແຕ່ຄອມເມັນຢູ່ຄລິບຖາມເນາະ ແລ້ວກະຄລິບໜ້າ ຫຼືວ່າ EP ໜ້າ ບ່າວຜູ້ໄທຊິມາຫານ້ອງໃໝ່ເນາະ ພີ່ນ້ອງເນາະ. ສຳລັບ EP ນີ້ແມ່ນບ່າວຜູ້ໄທກະຊິປິດ ແລ້ວກະອຳລາພາຈາກນ້ອງໄວ້ພຽງສ່ຳນີ້ກ່ອນເນາະ ພີ່ນ້ອງເນາະ. ກະມີແຕ່ໃຫ້ FC ຄອມເມັນຫັ້ນລະ ຖາມເນາະ ພີ່ນ້ອງເນາະ. ບ່າວຜູ້ໄທກະບໍ່ຮູ້ແນວຢາກຖາມ ພີ່ນ້ອງເອີຍເນາະ ມີແຕ່ຄອມເມັນຖາມນ້ອງເອງເດີ ພໍ່ແມ່ພີ່ນ້ອງ. ເຈີກັນຄລິບໜ້າ ພໍ່ແມ່ພີ່ນ້ອງເນາະ. ສຳລັບຄລິບນີ້ ບ່າວຜູ້ໄທຂໍປິດຄລິບໄວ້ສ່ຳນີ້ກ່ອນ ພີ່ນ້ອງເນາະ. ບາຍບາຍ FC ແນ່ນ້ອງ. ມີແຕ່ຜູ້ງາມເນາະ ພີ່ນ້ອງ.